ངག་གི་སྒོ་འཕར་ཕྱེས་ཏེ་སྙན་འགྱུར་སྐད་ཀྱི་གདངས་དབྱངས་གྱེར། ལྡེམ་མྱུར་སོར་མོའི་རྩལ་བརྒྱ་བཏོན་ཏེ་སྒྲ་སྙན་འབྲུག་མགོའི་རྒྱུད་སྐུད་དཀྲོལ། རྒྱུད་སྐུད་སོར་མོས་དཀྲོལ་བའི་རྩལ་ཆེན་དེ་ཁྱོད་ཡིན། སེམས་དོན་ངག་ལ་གྱེར་བའི་སྐད་ཆེན་དེ་ཁྱོད་ཡིན། སོར་བཅུ་སྒྲ་ལ་བྱང་ན་རྒྱུད་སྐུད་འདི་ནས་དཀྲོལ། སྐད་ངག་དབྱངས་ལ་མཁས་ན་སྙན་གླུ་འདི་ནས་ལོངས། རེད། གྲོགས་རྣམ་པ། ཐེངས་འདིའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་འདི་གི་མཇུག་མཐའི་རྟིང་རྩོད་འགྲན་བསྡུར་གྱི་འགྲན་རིམ་གསུམ་པ་འདི་ལས། འགྲན་རིམ་གཉིས་པ་ནས་འགྲན་བསྡུར་རབ་དང་རིམ་པ་བརྒྱུད་ལས་ད་བཏང་ངས་བདམས་ཐོན་བྱུང་ནོ་གི་དབྱངས་ཅན་དྲུག་གི་ཁྲོད་ནས་ཡིན་གྱི་ན། ཁོ་ཚོ་གི་རྒྱན་ཤོག་འཕངས་ནོ་གི་གོ་རིམ་ལྟར་དུ་འགྲན་བསྡུར་ལ་ཞུགས་ད་བཏང་ངས། དཔྱད་འདེམས་པའི་གློག་གི་ཁ་དོག་གི་མང་ཉུང་ལྟར་དུ་ཡིན་གྱི་ན། ཁོ་ཚོ་གི་ཨང་རིམ་རྩོད་ལེན་བྱེད་རྒྱུ་ཡིན། རེད། གྲོགས་རྣམ་པ། སྐབས་ཐོག་འདི་ཆེས་འགྲན་བསྡུར་དངོས་སུ་འགོ་རྩོམ་རྒྱུ་ཡིན། གཞུག་ནས་འགྲན་ཞུགས་ཨང་རྟགས་དང་པོ་གླུ་བ་བསམ་ཁོ་གར་སྟེགས་སུ་ཕེབས་རོགས། ཚང་མས་དགའ་བསུ་གནང་རོགས། རེད། བཀའ་དྲིན་ཆེ། གླུ་བ་སྐལ་བཟང་། གླུ་བ་དཀོན་མཆོག་སྐྱབས་དང་ཁོའི་རོལ་ཚོགས་རྣམ་པ་བཀའ་དྲིན་ཆེ། སྐབས་ཐོག་འདི་ཨང་དང་པོ་བརྩོན་ལེན་བྱེད་མཁན་གྱི་གླུ་བ་སྐལ་བཟང་བཀྲ་ཤིས་གར་སྟེགས་སུ་ཕེབས་རོགས། གངས་དཀར་རི་བོ་རྟ་ལག་རྗེས་ལ་འདི་ཡེ། བོད་མགོ་ནག་ཚོ་སྲུང་གོ་ཡེ་ཅི་རེད། གངས་མཐོན་པོའི་རྩེ་གོང་མ་ནས། ངག་སྙན་མོའི་གླུ་གསུམ་ད་བོད་ལ་ལེན། གླུ་དང་པོ་གངས་ཅན་མེས་པོར་ལེན། གླུ་གཉིས་པ་མཁས་མཛངས་སུ་ཆེན་པོར་ལེན། གླུ་གསུམ་པ་ཤེས་རིག་སྒྲོན་མེར་ལེན། ཡུལ་རིག་སྟོབས་འཕེལ་བའི་སྨོན་ལམ་འདེབས། ཐང་ཆེན་པོ་ཁུར་བཏང་བ་འདི་ཡེ། བོད་མགོ་ནག་ཚོ་འཚོ་བའི་ཕ་ས་ཡིན། ཐང་ཆེན་པོའི་སྤང་སྟོད་གོང་མ་ནས། ངག་སྙན་མོའི་གླུ་གསུམ་ད་བོད་ལ་ལེན། གླུ་དང་པོ་གངས་ཀྱི་ཕྱི་ལ་ལེན། གླུ་གཉིས་པ་འབྲུ་དྲུག་སོ་ཞིང་ལ་ལེན། གླུ་གསུམ་པ་ཚན་རྩལ་རིག་པར་ལེན། ཡུལ་སྟོབས་འབྱོར་ལྡན་པའི་སྨོན་ལམ་འདེབས། ཆུ་གཙང་བོ་ལྷུང་ནང་འབབ་པ་འདི་ཡེ། བོད་མགོ་ནག་ཚོ་འཚོ་བའི་བདུད་རྩི་ཡིན། ཆུ་གཙང་ཆུ་མིག་གོང་མ་ནས། ངག་སྙན་མོའི་གླུ་གསུམ་ད་བོད་ལ་ལེན། གླུ་དང་པོ་དྲིན་ཅན་ཕ་མར་ལེན། གླུ་གཉིས་པ་ན་མཉམ་སྤུན་ཟླར་ལེན། གླུ་གསུམ་པ་འདིར་བཞུགས་མགྲོན་པོར་ལེན། སྐུ་ཡུན་རིང་བརྟན་པའི་སྨོན་ལམ་འདེབས། གླུ་གསུམ་པ་འདིར་བཞུགས་མགྲོན་པོར་ལེན། སྐུ་ཡུན་རིང་བརྟན་པའི་སྨོན་ལམ་འདེབས། རེད། གྲོགས་རྣམ་པ། གཞུག་གི་འགྲན་ཐེངས་འདི་མོ་ཟིག་རེད། དཔྱད་འདེམས་པ་ལྔ་བོ་ཡིན་གྱི་ན་དུས་མཉམ་དུ་ཡུལ་དངོས་ནས་ཀྱི་ཁ་བསྡུར་བསྡད་བཏང་ངས། གོང་གི་འགྲན་ཞུགས་པ་འདི་ཕྱོགས་གསུམ་པོའི་ནང་གི་སུ་ཟིག་ཡིན་གྱི་ན་བྱ་དགའ་ཨང་གཉིས་པ་གཏན་འཁེལ་བྱེད་ཀྱི་ན། སུ་གཉིས་ཀ་ཡིན་གྱི་ན་མུ་མཐུད་དུ་བྱ་དགའ་ཨང་དང་པོ་བརྩོན་ལེན་བྱེད་ཀྱི་ན། དེ་ཡིན་གྱི་ན་ཁྱབ་བསྒྲགས་བྱེད་རྒྱུ་རེད། རེད། སྐབས་ཐོག་འདི་དཔྱད་འདེམས་ཚོགས་པ་གི་དགེ་རྒན་རྣམ་པ་གིས་དུས་མཉམ་དུ་གྲོས་ཁ་བསྡུར་རོགས། ཐུགས་རྗེ་ཆེ། རྣམ་པ་ལྷན་རྒྱས་བཀའ་དྲིན་ཆེ། ཁྱེད་རྣམ་པ་གི་དགའ་བསུ་གི་དགོད་སྒྲ་ར་མཚན་མོ་གི་རྡེབ་སྒྲ་བཀའ་དྲིན་ཆེ། སྐབས་ཐོག་འདི་དཔྱད་འདེམས་དགེ་རྒན་རྣམ་པ་གིས་ཛ་དྲག་གི་གྲོས་ཁ་བསྡུར་བསྡད་བཏང་ངས། ད་ལྟ་ཡིན་གྱི་ན་ཁྱོད་གི་དཔྱད་འདེམས་དགེ་རྒན་རྣམ་པ་གི་ཁྲོད་ཀྱི་དཔྱད་འདེམས་དགེ་རྒན་ཚོགས་པ་གི་ཀྲུའུ་ཞི་རྒན་གསང་བདག་ལགས་ཀྱིས་དེ་རིང་གི་དཔྱད་བསྡུར་གི་མཇུག་འབྲས་ཁྱོད་གསལ་བསྒྲགས་བྱེད་ཀྱི་རེད། རྒན་གསང་བདག་ལགས། ཐུགས་རྗེ་ཆེ། ད་གསལ་བསྒྲགས་བྱས་ནོ་ཡིན་གྱི་ན། ཐེངས་འདིའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་བྱ་དགའ་ཨང་གཉིས་པ་རེད་གོ། ཚང་མས་ཉན་གོ། ཡ། ཨང་གཉིས་པ་ཐོབ་མཁན་གྱི་གླུ་བ་ནི། ཨོ་ཡ། ཨོ་ཡ། ད་ངི་ཆོ་དཔྱད་འདེམས་པ་ཚང་མ་གི་འདི་ནས་ཞེ་གི་ཇེ་ཟིག་ཡིན་ནི་རེད། ཇེ་ཟིག་རེད། ད་ངོ་མ་དཀའ་གི། དཀའ་གི་ར། མཇུག་མཐར་ཚང་མ་གཅིག་ཐོག་བཞག་ནོ། ད་བསམ་ཁོ། ད་ཐེངས་གི་འགྲན་བསྡུར་གི་ནང་ནས་ཨང་གཉིས་པ་ཐོབ་ཐལ། རྟེན་འབྲེལ་ཞུ། རེད། རྟེན་འབྲེལ་ཞུ། ང་ཚོ་ཚང་མས་དུས་མཉམ་དུ་གླུ་བ་བསམ་ཁོ་རྟེན་འབྲེལ་ཞུ། རྟེན་འབྲེལ་ཞུ། ཡ། གླུ་བ་བསམ་ཁོ། རྟེན་འབྲེལ་ཞུ། ཐེངས་འདིའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་བྱ་དགའ་ཨང་གཉིས་པ་ཐོབ་མཁན་གླུ་བ་ གླུ་བ་བསམ་ཁོ་དགའ་བསུ་གནང་རོགས། བཀའ་དྲིན་ཆེ། ཚང་མས་དགའ་བསུ་གནང་རོགས། ཐོག་མར་འགྲན་ཞུགས་ཨང་རྟགས་དང་པོ་གླུ་བ་དཀོན་མཆོག་སྐྱབས་ཀྱིས་གར་སྟེགས་སྟེང་ནས་འགྲན་བསྡུར་བྱེད་རོགས། རེད། རྣམ་པ་ལྷན་རྒྱས། ད་ནི་ཡང་བསྐྱར་ཁྱེད་ཅག་གི་སྙན་ལམ་དུ་དྲིན་ཆེན་ཕ་མ་ཞེས་པའི་རྡུང་ལེན་ཞིག་བཀོད་སྒྲིག་བྱེད་ཀྱི་ཡིན། བཀའ་དྲིན་ཆེ། རེད། བཀའ་དྲིན་ཆེ། གླུ་བ་དཀོན་མཆོག་སྐྱབས་དང་ཁོའི་རོལ་ཚོགས་ལ་བཀའ་དྲིན་ཆེ། སྐབས་ཐོག་འདི་གླུ་བ་དཀོན་མཆོག་སྐྱབས་འགྲན་སྟེགས་སེར་པོའི་སྟེང་ནས་འདུག་རོགས། བཀའ་དྲིན་ཆེ། དེ་དང་མཉམ་དུ་གླུ་བ་དཀོན་མཆོག་སྐྱབས་ཀྱི་འགྲན་ཡ་གླུ་བ་སྐལ་བཟང་བཀྲ་ཤིས་གར་སྟེགས་སུ་ཕེབས་རོགས། བཙན་པོ་ཞིག་གི་ཨ་མདོ་བུ་ཆུང་ང་རང་། ལས་དབང་མཛེས་སྡུག་ལྷ་སའི་ཡུལ་ལྗོངས་ངོ་། ལས་དབང་འབྱར་བའི་སྐལ་བ་ལྡན་སོང་ངོ་། ལས་དབང་འབྱར་བའི་སྐལ་བ་ལྡན་སོང་ངོ་། ཕོ་བྲང་པོ་ཏ་ལ་ཡི་རྒྱ་ཕིབས་སེར་བོ་མཐོང་དུས། ལས་དབང་སེམས་པ་དགའ་སྤྲོས་ཁེངས་ནས། ལས་དབང་ཐལ་མོ་སྙིང་ཁར་སྦྱར་སོང་ངོ་། ལས་དབང་ཐལ་མོ་སྙིང་ཁར་སྦྱར་སོང་ངོ་། ཡིད་འོང་ཕོ་བྲང་པོ་ཏ་འཇའ་ཚོན་ནར་མས་བསྐོར་དུས། ལས་དབང་སྔོན་བྱོན་མཁས་དབང་དམ་པ་ཡི། ལས་དབང་དྲན་པའི་མིག་ཆུ་ཤོར་སོང་ངོ་། ལས་དབང་དྲན་པའི་མིག་ཆུ་ཤོར་སོང་ངོ་། སྔོན་མཐོན་པོའི་ཡང་རྩེ་ལྷ་བྱ་ཁྲུང་ཁྲུང་དཀར་བོ། ལས་དབང་ཕ་ཡུལ་ཨ་མདོའི་ཕྱོགས་སུ། ལས་དབང་དྲན་པའི་གླུ་ཞིག་བསྐུར་ཡོད་ལེ། ལས་དབང་དྲན་པའི་གླུ་ཞིག་བསྐུར་ཡོད་ལེ། དྲིན་ཆེན་ཧ་ལོ་མ་ལོ། ལས་དབང་བཙན་པོ་ཡོད་ན། ལས་དབང་ལོ་དང་ཟླ་བའི་བར་ནས། ལས་དབང་མཇལ་བའི་སྐལ་བ་ཤར་ཡོང་ངོ་། ལས་དབང་ལོ་དང་ཟླ་བའི་བར་ནས། ལས་དབང་མཇལ་བའི་སྐལ་བ་ཤར་ཡོང་ངོ་། ལས་དབང་མཇལ་བའི་སྐལ་བ་ཤར་ཡོང་ངོ་། རེད། བཀའ་དྲིན་ཆེ། རྣམ་པ་ལྷན་རྒྱས་བཀའ་དྲིན་ཆེ། གླུ་བ་སྐལ་བཟང་བཀྲ་ཤིས་བཀའ་དྲིན་ཆེ། སྐབས་ཐོག་འདི་རང་གི་འདུག་སྟེགས་ལྗང་ཁུ་ལ་ཀ་ཡོང་རོགས། ཐུགས་རྗེ་ཆེ། ཟླ་ངོ་འདི་མོ་མང་ང་ཟིག་གི་རིང་ང་ཐོག་མའི་འགྲན་བསྡུར་དང་བསྐྱར་འགྲན། ཐོག་མའི་རྟིང་རྩོད་ལ་སོགས་པ་གི་འགྲན་བསྡུར་མང་ང་ཟིག་བརྒྱུད་ལས། ད་ལྟ་ཡིན་ན་ཆེས་མཇུག་མཐའི་སྒྲ་སྙན་བཀྲ་ཤིས་རྒྱལ་པོ་དེ་སུ་ཡིན་ན་ཐག་གི་ཆོད་རྒྱུ་གི་དུས་ཚོད་ལ་ཐོན་འདུག་གི། སྐབས་ཐོག་འདི་ཡུལ་དངོས་གི་ལྟད་མོ་བ་གི་ཚོར་བ་ཆི་མོ་རེད། བཀའ་དྲིན་ཆེ། ཡུལ་དངོས་གི་ལྟད་མོ་བ་གི་ཚོར་བ་ར་འཚབ་གོ་རྒྱུ་རེད། ང་ར་ཧ་ཅང་འཚབ་གི། སྐབས་ཐོག་འདི་ཁྱོའི་ཚོར་བ་ཆི་མོ་རེད་ཨ་རོ། ཨ་ནི་ཡར་མར་ཚོར་བ་ཏག་ཏག་དྲིས་ད་ནི་དེ་རིང་ད་རང་ཉིད་ཀྱིས་རང་ཉིད་ག་ཅིག་འདྲི་ར། ངས་གཡང་ལྷ་ཕྱིར་ཁྱིམ་མཐོང་ན་འདོད་གི། ཡ། གཡང་ལྷ་ཕྱིར་ཁྱིམ་ཁྱེར་ཡོང་ན་ཡོད། བཤད་བཤད་ནས་ཁ་ཅིག་ནས་གཏམ་གོ་ཁུ་གོ་ད་གཡང་ལྷ་ཕྱིར་ཁྱིམ་ཟིག་མཐོང་བའི་ལྷོ་ལ་ཅིག་མ་བུ་རེད། ངོ་མ་དེ་རིང་གི་ཞུ་གི་མཇུག་འབྲས་འདི་ད་ཉན་རྒྱུ་ཅིག་དཀའ་ག། ཡ། དགེ་རྒན་རྣམ་པ་གསང་ཞིག་ཟིག་བྱས་ན། དགེ་རྒན་རྣམ་པ་གིས་ཐོག་མར་གཡང་ལྷ་ཕྱིར་ཁྱིམ་རེ་ཞབས་སྟེགས་རེ་བཟོ་རྒྱོབ་ར་ཡ། བཀའ་དྲིན་ཆེ། ཁྱེད་རྣམ་པ་གིས་འདི་ནས་གླུ་བ་སྐལ་བཟང་བཀྲ་ཤིས་ཀྱི་མྱིང་གི་འཛིན་གོ་ནོ། གླུ་བ་སྐལ་བཟང་བཀྲ་ཤིས་གཡང་ལྷ་ཕྱིར་ཁྱིམ་རེ་མཐོང་སྲིད་གོ་ནོ་ཡིན། ཡ། ད་སྐལ་བཟང་བཀྲ་ཤིས་ར་དཀོན་མཆོག་སྐྱབས་གཉིས་ཀྱིས་ར་གླུ་བླངས་ངས་ཟིག་ག་ཟིག་ཁ་ལྕེ་འདི་སྐམ་མོ་ན་ཐང་། དེ་ན་ཁོ་གཉིས་ཀ་གཡང་ལྷ་ཕྱིར་ཁྱིམ་རེ་ཁྱེར་ཡོང་ནི་མེད་ལ། ཨ་རོ། གཡང་ལྷ་ཕྱིར་ཁྱིམ་ཚང་། ད་ཁྱེར་ཡོང་ར་འགྲིག་གོ། རེད། ཀི་རེ་ཡིན། སྐབས་ཐོག་འདི་ཡིན་ན་ཨ་ཆོ་དུས་མཉམ་དུ་གླུ་བ་དཀོན་མཆོག་སྐྱབས་དང་གླུ་བ་སྐལ་བཟང་བཀྲ་ཤིས་གཉིས་ཀྱིས་ཆེས་མཇུག་མཐའི་རྟིང་རྩོད་ཀྱི་སྒྲ་སྙན་བཀྲ་ཤིས་རྒྱལ་པོ་དེ་སུ་ཡིན་ན་མཉམ་དུ་གཅིག་ལྟ། རྟེན་འབྲེལ་ཞུ། རེད། རྟེན་འབྲེལ་ཞུ། རྟེན་འབྲེལ་ཞུ། ང་ཚོ་ཚང་མས་དུས་མཉམ་དུ་གླུ་བ་སྐལ་བཟང་བཀྲ་ཤིས་རྟེན་འབྲེལ་ཞུ། དེ་དང་ཆབས་ཅིག་ཏུ་གླུ་བ་དཀོན་མཆོག་སྐྱབས་ཨང་གཉིས་པ་ཐོབ་ནོ་རྟེན་འབྲེལ་ཞུ། རྟེན་འབྲེལ་ཞུ། དགའ་བསུ་གནང་རོགས། ཡ། རེད། སྐབས་ཐོག་འདི་གླུ་བ་གཉིས་ཀ་ཡ། ཁྱེད་གཉིས་འདི་གཅིག་རྩ་བ་གཅིག་མ་ཡོང་ང་། ད་ལྟ་ཡིན་གྱི་ན་ངའི་རྩིབ་ན་ནོ་འདི་ད་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་སྒྲ་སྙན་བཀྲ་ཤིས་རྒྱལ་པོ་རེད། ཚང་མས་ཤོད་དྲ། ཨེ་སྙན་གི། རེད། ད་ལྟ་ངའི་རྩིབ་ན་ནོ་འདི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་གི་བྱ་དགའ་ཨང་གཉིས་པ་ཐོབ་མཁན་གི་གླུ་བ་དཀོན་མཆོག་སྐྱབས་རེད། དགའ་བསུ་གནང་རོགས། དེ་འདྲ་ཞུ། ཡ། སྐབས་ཐོག་འདི་སེམས་ཚོར་ཆི་མོ་ཟིག་རེད། དེ་དང་མཉམ་དུ་གླུ་བ་དཀོན་མཆོག་སྐྱབས་ཀྱིས་ཁྱོད་ཀྱི་ཡུལ་དངོས་ཀྱི་ལྟད་མོ་བར་ཀ་དགོད་ཁ་ཟིག་གཏོང་གོ་ནི་མིན་ན། ཞིག་ཁིར་གེ་ལྟ་སྤྱོད་བོ་ནི་རེད། ཨ་ཆོ་ཚང་མས་མཉམ་དུ་ཁིར་གེ་དེ་རིང་ཆེས་མཐའ་མཇུག་ནུབ་མོ་དགའ་རྟགས་ཟིག་བླངས་ནོ་ལྟ་སྤྱོད་ཕུལ་རྒྱུ་གི་དུས་ཚོད་ཟིག་བྱིན་ན་ཆི་མོ་རེད། ཆི་ཟིག་བྱེད་དགོས་ནི་ངས་མི་ཤེས། རེད། དེ་གི་ད་རང་གི་ད་ཕུ་ནུ་མིང་སྲིང་ཤ་ཉེ་འབྲེལ། དེ་གི་རང་གི་དགེ་རྒན་རྡོ་རེད། དེ་གི་འདི་ད་དགེ་རྒན་འདི་ཚང་མ་བོ་ཏག་ཏག་བཤད་ན་རང་གི་སེམས་གཏིང་ནས་བཀའ་དྲིན་ཆེ་ཞུ་གི་ཡོད། ཏག་ཏག་ཡིན། དེ་འཕྲོ་ད་སྐལ་བཟང་བཀྲ་ཤིས་ཁིར་གེ་འདྲ་ཟིག་ན་ཏག་ཏག་ངར་ཉ་ཕ་ཡུལ་གཅིག་པ་རེད། དེ་གི་ལོ་ཆུང་ཆུང་རེད། ཁིར་གེ་འདྲ་ཟིག་ན་སྒྲ་གི་གདོང་རྩལ། དེ་ནས་ད་དེ་ཁིར་གེ་ཆི་ག་ཏག་ཏག་བཤད་ན་ཞིག་གི་ད་ཡི་གེ་ཡོན་ཏན་ད་གང་སྣ་ཁ་ཀུན་པོའི་ཐད་ནས་ང་རང་དག་འདྲ་ཟིག་ན་ཏག་ཏག་བཤད་ན་ཞིག་གི་སེམས་གཏིང་ནས་དགའ་གི་ཡོད། ཡིན་མིན་ན་ཞིག་ཡོད། ཏག་ཏག་ཡོད། དེ་ཟིག་གི་ བོད་གནའ་ཐོག་ར་རྒྱ་ཡིག་ཐོག་ཟིག་ན་གནའ་བྱ་དང་ར་ད་ཡིན་ནི་རེད། ཡིད་ཆེས་ཡོད། ད་གི་འདི་ད་ཞིག་གི་ད་གི་ད་རང་དག་འདྲ་ཟིག་ན་ཚད་འདི་མོ་ཟིག་ཐོན་ནས། མཚོ་སྔོན་གི་རྡུང་ལེན་འགྲན་བསྡུར་སྐབས་བདུན་པའི་སྟེང་ནས་ཨང་གཉིས་པའི་བྱ་དགའ་ཐོབ་ནོ་ཏག་ཏག་ཨང་གི་ཡོད། ཡིན་མིན་ན་ད་ཕུལ་བྱུང་། རེད། ཏག་ཏག་ཨང་གི་ཅི་རེད། ད་མོ་ནི་མུ་མཐུད་དུ་ཡ། ད་གི་ད་མ་མི་ཤེས་ཟིག་སེ་གའི་དུམ་དུམ་ཡ་ཤོད་དྲ། ད་མེད་གི། བཀའ་དྲིན་ཆེ། དེ་དང་དུས་མཉམ་དུ་ཨ་ཆེ་ཁ་ཐུག་འདི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་གྱི་ཁྲོད་ནས་ཨང་གཉིས་པ་ཐོབ་མཁན་གྱི་གླུ་བ་བསམ་ཁོ་ཡང་གར་སྟེགས་སུ་བསུ་རོགས། དགའ་བསུ་གནང་རོགས། ཡ་ལགས་སོ། ཡ་སྐབས་ཐོག་འདིར་སྐལ་བཟང་བཀྲ་ཤིས། ད་འདྲ་འདྲ་རུ་འགྲོ་གི་ལྟོས། བྱང་མ་རུ་རྒྱུག་མེད་རྒྱུག་གི་ལྟོས། ད་དང་བྱ་དགའ་ཨང་དང་པོ་ཐོབ་སོང་ཟིག་ད་ཁྱེད་རང་གི་སེམས་ཚོར་ཅིག་བཤད་དགོས་གི་ཡ། ཕེབས་རོགས། རེད་རེད་ད། ད་ཐེངས་གི་འདིའི་འགྲན་བསྡུར་འདི་ཟེར་གྱི་མེད་གི། ད་འགྲན་བསྡུར་ཅིག་རབ་དང་རིམ་པ་མང་ང་ཟིག་ཞུགས་ཁ་ཡིན། ད་གི་དེའི་རིང་ཁ་ཞིག་གི་ང་རང་ཉིད་གི་ནུས་ཤུགས་ཁེར་རོ་མ་ཡིན་པར་ཞིག་གི་ཐུགས་ཁུར་དང་རྒྱབ་སྐྱོར་གནང་མཁན་གི་ད་རང་གི་ཡུལ་མི་དང་དེ་མ་ཡིན་པའི་གྲོགས་པོ། རང་གི་དགེ་རྒན་དམ་པ་དང་། སློབ་གྲོགས་སློབ་མ་མང་ང་ཟིག་གི་ཞིག་གི་འདིའི་ཕྱོགས་རྡོག་རྩ་གཅིག་སྒྲིལ་གི་རྒྱབ་སྐྱོར་ཡིན་ནོ། ང་ཞིག་གི་ངོ་མ་སྙིང་ཐག་པ་ནས་བཀའ་དྲིན་ཆེ་ཞུ་བ་ཡིན། དེ་མ་གཏོགས་ད་ང་མྱི་ཁེར་ཟིག་གི་ཡང་འདི་ཅིག་ཧ་གི་ད་འཛག་གི་ཁེར་ཆག་གི་གནས་མེད་དེ་ཡིན་འཇོག་འཇོག་ཞིག་ངོ་མ་དཀའ་ནི་རེད། དེ་སྟབས་གི་ཞིག་གི་ཁྱེད་རྣམ་པ་སྙིང་ཐག་པ་ནས་བཀའ་དྲིན་ཆེ་ཞུ་བ་ཡིན། ད་གི་དམིགས་བསལ་གི་ད་དགེ་རྒན་རྣམ་པ་ལྔ་བོ་སུ་དང་སུ་ཟིག་ན་ར་རང་ཉིད་ཞིག་གི་ངོ་མ་སེམས་གཏིང་ནས་དགའ་ས་ཏག་ཏག་ཡིན། དེ་སྟབས་གི་ཞིག་གི་ད་ཐེངས་གི་འདིའི་འགྲན་བསྡུར་འདིའི་རིམ་པ་གི་ཁྲོད་ནས་ཞིག་གི་རང་ག་སློབ་སྟོན་དང་། ད་དེ་མ་ཡིན་པའི་ཞིག་མི་ཤེས་ས་ནས་ཡང་ལེགས་ཆ་ཟིག་གང་མང་མང་ཟིག་ཐོབ་ཐལ། དེ་སྟབས་ཀྱིས་ཞིག་གི་དགེ་རྒན་རྣམ་པ་བཀའ་དྲིན་ཆེ་ཞུ་བ་ཡིན། རེད། བཀའ་དྲིན་ཆེ། བཀའ་དྲིན་ཆེ། རེད། སྐབས་ཐོག་འདི་གླུ་བ་བསམ་ཁོ་ཡིན་གྱི་ན་ཡང་ཨ་ཆོ་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་ཁྲོད་ནས་ཨང་གཉིས་པ་ཐོབ་སོང་ནོར་ཚང་མས་དགའ་བསུ་གནང་རོགས། རྟེན་འབྲེལ་ཞུ། རྟེན་འབྲེལ་ཞུ། སྐབས་ཐོག་འདི་ཡང་གླུ་བ་བསམ་ཁོ་གི་རང་གི་སྐབས་ཐོག་འདི་གི་སེམས་གི་ཚོར་བ་ཅིག་ཤོད། སྐྱིད་པོ་ཟིག་རེད། ངས་ཚོར་བ་ར་ཚོར་བ་ཟིག་ད་སེམས་ཅན་གི་ང་སྡུག་ན་ར་ཐང་ར་སྐབས་ཐོག་འདི་རང་གི་སེམས་ན་བཤད་ན་འདོད་ནོ་གི་སྐད་ཆ་རེ་ཡོད། ད་གི་དེ་རིང་གི་ཡུལ་དངོས་ཡ་ཡོང་ནི་གྲོགས་པོ་ཚང་མ། དེ་མིན་རང་གི་དྲིན་ཆེན་གི་ཕ་མ་གཉིས་གཙོ་མཛད་པའི་ཤ་ཉེ་འབྲེལ་ཡོངས། ད་གི་ད་དགེ་རྒན་ཤེས་མཐུན་གི་ད་ཐེངས་ཤིག་གི་རང་གི་མཚོན་ན་མང་ང་ཟིག་རྒྱབ་སྐྱོར་དང་བཀའ་དྲིན་ཆེ་ཞུ་ནི་ཡིན། ད་གི་ད་དེ་མིན་དགེ་རྒན་ཚང་མ་རང་ཉིད་མཚོན་ན་འདི་མོ་ཟིག་ཐོན་རྒྱུ་གི་རེ་བ་ར་བཟང་མེད། ངོ་མ་ཟེར་གོ་ནི། ད་རང་གི་ཨང་གཉིས་པ་ཟིག་ན་དང་པོ་ཡིན་ནོ་ར་ཁྱད་པར་ཅང་ར་མེད། ད་གི་ད་ངོ་མ་བཀའ་དྲིན་ཆེ་ཞུ་ནི་ཡིན། སེམས་གཏིང་ནས་བཀའ་དྲིན་ཆེ། རེད། ཨ་མའི་བུ་ངོ་མ། རྟེན་འབྲེལ་ཞུ། དྲིན་ཤེས་པ་དང་དྲིན་དྲན་པ། དྲིན་གཟོ་བ་འདི་འུ་ཆོ་བོད་གི་བུ་ཟིག་གི་རྟགས་རེད། ཁྱོད་སྐབས་ཐོག་ནས་ངས་ཁྱོད་སྙིང་ཐག་པ་ནས་རྟེན་འབྲེལ་ཞུ། རྟེན་འབྲེལ་ཞུ། ཡ། སྐབས་ཐོག་ནས་ཡིན་གྱི་ན་དཔྱད་འདེམས་དགེ་རྒན་རྣམ་པའི་ཁྲོད་ན་ཡང་ཁ་གཡང་ར་སྨོན་འདུན་འབོད་ནི་ཡོད། ཐོག་མར་ཁྱེད་རྣམ་པ་ཞིག་རྟེན་འབྲེལ་ཞུ། ད་ཐེངས་གི་རྡུང་ལེན་འགྲན་བསྡུར་འདིའི་སྐབས་ཡིན་གྱི་ན་ངོ་མ་ཞིག་འགྲན་བསྡུར་ཛ་དྲག་ཡོད་ནི་རེད། ཚང་མ་ཚད་ཐིག་མཐོན་པོ་རེད། དེ་སྟབས་ཀྱིས་ཞིག་ཁྱེད་རྣམ་པ་གི་དེ་རིང་འགྲན་བསྡུར་མང་བོ་བརྒྱུད་ལས་དེ་རིང་ཞིག་རང་གི་འདི་ནས་བྱ་དགའ་ཐོབ་ནོ་འདི་ཞིག་རྟེན་འབྲེལ་ཞུ་ནི་ཡིན། འོན་ཀྱང་འདི་དོན་དག་ཟིག་གི་འགོ་བརྩམས་ནི་རེད། མཇུག་བསྡུས་ནི་མ་རེད། དེ་རིང་ནས་བཟུང་ད་ནས་བཟུང་ཞིག་མྱི་འདི་མོ་མང་ང་ཟིག་གི་ད་དྲ་ཐོག་བཟོ་ན་བཟོ་ཞིག་ ད་ཞིག་ལྟ་གོ་ནོ་གི་གྲངས་ཀ་བཤད་ན། སྔོན་ཆད་ལོག་གི་ང་ཚོ་ལོ་རྒྱུས་ལ་ཁ་འདི་མོ་ཟིག་གི་བལྟས་མ་མྱོང་ནི་དེ་མོ་མྱི་མང་ང་ཡོད་ད་འོག་གི། དེས་ན་ཁྱེད་ཚོ་རྣམ་པ་མཚོན་ན་ར་ད་ནས་བཟུང་སྟེ་ཕྲག་ཁ་ན་ཕལ་ཆེར་འགན་ཁུར་ཟིག་ཡོད་ནི་རེད། ནམ་ཡིན་རུང་མཚོ་སྔོན་རྒྱང་སྒྲོག་བརྙན་འཕྲིན་ཁང་གི་འགོ་འཛིན་པ་རྣམ་པ་དང་ཁོ་ཚོ་ལས་བཟོ་བ་རྣམ་པ་ཁ་བརྡ་བྱས་ན་ར། ཁི་ཆོས་རྡུང་ལེན་འགྲན་བསྡུར་འདི་མོ་ཟིག་བསྡུ་དགོས་ནོ་རྒྱུ་མཚན་གི་དམིགས་ཡུལ་གཙོ་བོ་ཚང་མ་ཅིག་ཁྱབ་བསྒྲགས་འགྱོ་རྒྱུ། དེ་གི་ནང་ནས་ཨང་ཅིག་གླུ་བ་ཨེ་མོ་རེ་དགུ་ཐོན་རྒྱུ། ཐོན་ན་ར་དེ་སྐྱེད་སྲིང་གི་རིན་ཐང་ཡོད་རྒྱུ། འདི་ནས་དང་བོ་ཟིག་གར་སྟེགས་བྱས་བཏང་ན་མ་འོངས་པ་ན་འདིའི་ཕྱོགས་ག་སྒྱུ་རྩལ་འདིའི་ཕྱོགས་ག་འབད་པ་བྱེད་རྒྱུ་དེ་ཁི་ཚོའི་རེ་བ་རེད། ཁི་ཆོ་མཚོན་ན་འགྲན་བསྡུར་འདི་འགྲན་བསྡུར་ཙམ་རེད། ཁི་ཆོའི་དམིགས་ཡུལ་ཆི་ཟིག་རེད། འདིའི་སྒྱུ་རྩལ་རིག་གནས་འདི་ཞབས་འདེགས་ཞུ་རྒྱུ་དང་འདི་ཁྱབ་སྤེལ་དུ་གཏོང་རྒྱུ་དེ་ཁི་ཚོའི་དམིགས་ཡུལ་རེད། དེ་ནམ་ཡང་ཡིད་ལ་འཛིན་དགོས་བསམ་གྱི་བོ་དེ་རེད། ཨོ། བཀའ་དྲིན་ཆེ། དེ་གི་ད་གོང་ནས་ད་ཐེངས་ཤིག་ང་རང་ཉིད་ལ་མཚོན་ན་ཕལ་ཆེར་ད་ལོ་ཕྱེད་ཟིག་གི་རིང་གོང་ད་ང་ཚོ་མཉམ་གཅིག་བསྡད་ནི་རེད། མདོ་འཛིན་པ་གཉིས་ཀྱིས་བ་གི་རྒྱུན་དུ་ངའི་མྱིང་ནས་འབོད་ནོ་ར་ཁག་གོ་ནི་མ་རེད། དེ་གི་ད་ང་ཚོ་ཞིག་ལོ་དེ་ཟླ་བ་མང་བོ་ད་མཉམ་གཅིག་བསྡད་དེ་འདི་འབད་ཡོང་ནི་རེད། རྒན་གསང་བདག་དང་མཉམ་གཅིག་སོང་ངས་ད་ཐེངས་ཤིག་བ་གི་སྤྱིར་ན་རོལ་མོ་གི་ཕྱོགས་ནས་རྒན་ལགས་ནས་ཞིག་མང་བོ་ཟིག་རང་ཉིད་ལ་མཚོན་ན་སློབ་སྦྱོང་བྱེད་ཐུབ་སོང་བ། ཁོང་ལྟ་བུ་མཚོན་རྒྱུ་ན་ང་རང་ཉིད་ཀྱིས་ན་ར་སྔོན་ཆད་ར་བྱང་བ་ཅིག་བཤད་ལ། རོལ་མོ་རེ་སྦྱོང་ཁ་ཡི་གོ་དེ་རྒྱ་ཡིག་གི་ལམ་ནས་མི་སྦྱོང་ཐབས་མེད་ཡིན་ནི་རེད། ད་ང་ཚོ་དེ་མོ་སློབ་གྲྭ་དུ་མེད་ནི་རེད། དེ་སྐབས་བ་ཅིག་བོད་ཡིག་གི་ཐ་ན་ཅིག་ཁྱོད་རོལ་མོ་གི་སྐོར་གི་ཐ་སྙད་ཆ་ཚིག་བཙལ་དགོས་ན་ར་དཀའ་བོ་ནས་དཀའ་བ། ངས་རྒན་གསང་བདག་གི་དཔེ་ཆ་ཟིག་ག་མི་རིགས་དཔེ་སྐྲུན་ཁང་གི་ཧེ་ནི་ཟིག་ག་དཔེ་ཆ། ཁོང་གི་བོད་ཡིག་ག་བསྒྱུར་བཞག་ནས། ཅིག་རོལ་མོ་གི་སྐོར་གི་དཔེ་ཆ་ཆུང་ཆུང་ཟིག་རྨང་གཞིའི་ཤེས་བྱ་གི་སྐོར་ཟིག་ཡོད། དེ་རོལ་མོ་གི་རྨང་གཞིའི་ཤེས་བྱ་སྐོར་ཟིག་དེའི་ནང་གི་ཐ་སྙད་ཙམ་ཡིན་ན་ར་ཞིག་ངས་བལྟས་ན་རིན་ཐང་མེད་པ་རེད་བསམ་གི་ཡོད། ང་ཚོ་ད་རུང་བ་གི་གར་སྟེགས་ལ་ཁ་ནས་ཕན་ཚུན་ན་རོལ་མོ་ཕྱོགས་ནས་ཁ་བརྡ་ཡེད་གོ་ན་ང་ཚོ་ཐ་སྙད་གི་ར་མི་འདང་ནོ། ང་ཚོ་ཞིག་བ་གི་ཐབས་སྡུག་གི་ཁོར་ཡུག་ཡོད་ནི་རེད། དེ་སྟབས་གི་ང་ཚོ་ཞིག་གི་འདི་ཕྱོགས་ག་རང་རང་གི་ཐད་ནས་འབད་པ་ཡེད་དགོས་བསམ་གྱི་དེ་རེད། དེ་ཧན་ཅིག་གི་ད་སྒྲ་སྙན་རྡུང་ལེན་གི་སྐོར་ནས་བཤད་ན་ང་ཚོ་ད་གོང་ནས་དགེ་རྒན་རྡོ་རིག་གི་གསུང་གོ་དེ་རེད། སྒྲ་སྙན་རྡུང་ལེན་ན་ང་ཚོས་གོ་བ་རྣམ་པ་སྣ་ཚོགས་ལེན་དགོས་ནི་རེད། དེ་གཅིག་གཅིག་གི་ཐ་སྙད་དེ་གཅིག་གཅིག་གི་གོ་བ་རེ་ལོན་གི་མེད་ལ། ད་ང་ཚོ་ལ་ཞིག་གི་ད་བར་ཚ་ཚ་འུར་གི་ལོག་ནས་དེ་མོ་དོན་དག་ཡང་ཡོད་ནི་རེད། དོན་དག་དེ་ཕྱོགས་གཅིག་ནས་དོན་དག་བཟང་བོ་རེད། ང་ཚོ་ད་ལྟའི་བར་དུ་སྒྲ་སྙན་རྡུང་ལེན་ན་འདི་ལྟ་བུའི་མཐོང་ཆེན་ཟིག་བྱས་མ་མྱོང་། དེ་སྟབས་ཀྱི་ཞིག་གི་མུ་མཐུད་དུ་འཕེལ་རྒྱུ་གི་རྟེན་འབྲེལ་རེད་བསམ་གི་ཡོད། དེ་གི་སྒྲ་སྙན་རྡུང་ལེན་ཡིན་གྱི་ན་ད་གོང་ནས་སྤྱིར་ན་ར་སྤྱིར་གི་མིའི་རིགས་ཀྱི་རོལ་མོ་གི་འབྱུང་ཁུངས་གོང་ནས་དགེ་རྒན་གསང་བདག་གིས་གསུངས་ནོ་དེ་རེད། ད་ཆི་ཟིག་ག་ད་ཁྱོད་ས་གནས་རེ་ར་རང་ཉིད་ལ་འཚམ་པའི་རོལ་ཆས་ཟིག་དགོས་ནི་རེད། ཆི་ཟིག་ག་རང་ཉིད་ལ་འཚམ་པའི་འགྲོས་དང་མཐུན་པའི་རང་ཉིད་ལ་འཚམ་པའི་རོལ་ཆས་ར། དེའི་འགྲོས་ར་དེ་དབྱངས་དེ་མོ་ཟིག་ཆི་ཟིག་ག་དགོས་བཏང་ནི་རེད། རང་རང་ས་ཆ་ན་ཡོད་ནོ་གི་ང་ཚོ་ངལ་རྩོལ་ལྷན་སྐྱེས་ཀྱི་སེམས་བདེ་མོ་ཡོད་ད་དེ་འཚོ་བའི་ནང་འཚོ་བ་རོལ་གོ་ད་སོ་ཡང་ང་ཚོ་སེམས་སྤྲོ་སྐྱིད་ཀྱི་གླུ་དང་གར་ལ་སོགས་པ་དགོས་བཏང་ངས། ཐོག་མར་གླུ་དང་གར་འཇིག་རྟེན་ན་དར། མི་རིགས་རང་དར། ལུང་བ་རེ་དར། དེ་གི་ལུང་བ་དེའི་གླུ་དང་གར་རྨང་གཞི་བྱས། དེ་འཚམ་པའི་རོལ་ཆས་དར། དེ་འཚམ་པའི་འགྲོས་དར། དེ་འཚམ་པའི་ད་རྡུང་སྟངས་རོལ་སྟངས་ད་ཡུལ་གཉིས་ཀ་དར་རེ། ད་མྱི་ཚང་བཟོ་མི་ཡུལ་ལ་རོལ་མོ་འདི་དེ་ཡིས་དར་ཡོང་ནི་རེད། སྒྲ་སྙན་རྡུང་ལེན་ཡང་མིའི་རིགས་ཀྱི་གླུ་གཞས་ཡོད་ཚད་དར་བ་དང་ཁིར་གི་དེ་དར་བ་དང་ཨ་ན་མ་དེ་དེ་ལྟར་དར་ཡོང་ནི་རེད། དེ་ལྟར་དར་ཡོང་ནི་རྒྱུ་མཚན་ཆི་ཟིག་ཟེར་ན། ཡང་ཨ་མདོ་ལུང་པ་ན་ཡང་དེ་དང་མཐུན་པའི་དམངས་གླུ། དེ་དང་མཐུན་པའི་ཁིར་གི་འགྲོས་དེ་མི་འདྲ་བ། འགྲོས་མི་འདྲ་བ་འདི་མོ་ཡོད་ནི་སྟབས་ཀྱིས་འདི་དང་འཚམ་པའི་རྡུང་སྟངས་ཟིག་ཡང་དགོས་བཏང་ནི་རེད། འདི་དང་འཚམ་པའི་ཁིར་གི་འགུག་སྟངས་ཟིག་ཡང་དགོས་བཏང་ནི་རེད། སྒྲ་སྙན་ཟིག་དགོས་བཏང་ནི་རེད། དེ་སྟབས་ཀྱིས་ངས་ནམ་ཡང་འདི་ལྟར་སྒྲ་སྙན་རྡུང་ལེན་ཟེར་ཐ་སྙད་དེ་ང་ཚོ་གཅིག་གྱུར་དུ་གོ་བ་ལེན་རྒྱུ་ཞོག་པ་ཞིག་རང་གི་སེམས་ནས་འབད་པ་གཏོང་དགོས། སྐད་ཆ་དེ་བཤད་གོ་དང་བོ་ཡིན་དེ་རེད། སྒྲ་སྙན་རྡུང་ལེན་ཟེར་བ་དེ་ང་ཚོ་བོད་ཀྱི་རིག་གནས་སྣ་མང་། གླུ་གཞས་སྣ་མང་། མེ་ཏོག་སྣ་བརྒྱ་གི་ནང་གི་གཅིག་ཡིན་བསམ་གོ། དེ་སྟབས་ཀྱིས་ཞིག་ང་ཚོ་ད་ཐེངས་གི་ཞིག་ཁྱེད་རྣམ་པས་ཁྱེད་འདི་མོ་འགྲན་ཚོགས་ཆེན་པོ་འདི་ཕྱོགས་ཞིག་ཞབས་འདེགས་ཆེན་པོ་བསྒྲུབས་ནོ་སྙིང་ཐག་པ་ནས་བཀའ་དྲིན་ཆེ་ཞུ་བ་ཡིན། བཀའ་དྲིན་ཆེ། རེད། བཀའ་དྲིན་ཆེ། ཐུགས་རྗེ་ཆེ། རྒན་སྒྲོལ་མ་སྐྱབས་དང་རྒན་ཤེར་བསྟན་གཉིས་ཀ་བཤད་རྒྱུ་རེད་པས་ཀྱི་འོག་རྒན་སྒྲོལ་མ་སྐྱབས། རེད། བཀའ་དྲིན་ཆེ། སྐབས་ཐོག་འདི་དགེ་རྒན་རྣམ་པ་གིས་གསུངས་པ་ནང་བཞིན་དུ་ང་ཚོ་གི་སྒྲ་སྙན་རྡུང་ལེན་གྱི་སྒྱུ་རྩལ་འདི་དབྱར་མཚོ་རྒྱས་པ་བཞིན་དུ་གོང་ནས་གོང་དུ་འཕེལ་བའི་བཀྲ་ཤིས་སྨོན་འདུན་འདེབས། བཀའ་དྲིན་ཆེ། ཚང་མས་དགའ་བསུ་གནང་རོགས། རེད། ང་ཚོས་ཡང་བསྐྱར་ཡིན་གྱི་ན། ཐེངས་འདིའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་འདི་གི་སྟེང་ནས་ཡིན་གྱི་ན། བྱ་དགའ་ཨང་དང་པོ་ཐོབ་མཁན་དང་ཡང་ན་བྱ་དགའ་ཨང་གཉིས་པ་ཐོབ་མཁན་གྱི་འགྲན་ཞུགས་པ་འདི་ཚོ་དགའ་བསུ་ཞུ། ཡ། ང་ཚོ་ཡིན་གྱི་ན་ཚེས་20གི་དགོང་མོ་གི་བྱ་དགའ་སྟེར་བའི་དགོང་ཚོགས་སྟེང་ནས་མཇལ་ཡོང་། ཕེབས་རོགས། རྟེན་འབྲེལ་ཞུ། རེད། གྲོགས་པོ་རྣམ་པ། མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པའི་བྱ་དགའ་ཨང་དང་པོ་དང་གཉིས་པ། གསུམ་པ་བཅས་ལ་ཚེས་20ཉིན་བྱ་དགའ་སྟེར་བའི་དགོང་ཚོགས་སྟེང་དུ་བྱ་དགའ་སྟེར་རྒྱུ་ཡིན། རེད། རིག་འཛིན་ཐར། བྱ་དགའ་ཨང་དང་པོ་གཅིག་ར་གཉིས་པ་གཉིས། གསུམ་པ་གསུམ་བདམས་ཐོན་བྱུང་འདུག་ད། རེད། ད་རུང་ཟིག་བྱ་དགའ་ཨང་དང་པོ་ཟིག་ནོར་དུ་ཨུ་གཉིས་ནང་ནས་བདམས་ཐོན་བྱེད་དགོས་ག། དེ་ད་ང་ཡིན་པ། གི་རེད། རེད། གྲོགས་རྣམ་པ། མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་འདི་ཡིན་གྱི་ན། ད་རུང་ཟིག་བྱ་དགའ་གི་རྣམ་གྲངས་ཟིག་ཡོད་གི། ཕྱིར་ར་ཤོག་གི་རེད། ཡིན། ད་རུང་ཟིག་བྱ་དགའ་གི་རྣམ་གྲངས་ཟིག་ནོ་ཡིན་ན། དྲ་ཐོག་ནས་ཆེས་དགའ་བསུ་ཐོབ་པའི་གླུ་བ་གཅིག་གདམ་གསེས་བྱེད་ཀྱི་རེད། དེ་གདམ་གསེས་བྱེད་སྟངས་ཡིན་གྱི་ན། ད་ངི་ཆོ་མཚོ་སྔོན་བོད་སྐད་རླུང་འཕྲིན་དང་དེ་ནས་ཡིན་གྱི་ན། ཉིན་རེའི་གངས་ལྗོངས་ཀྱི་སྐད་འཕྲིན་གྱི་སྤྱི་སྟེགས་དེ་ནས་ཡིན་གྱི་ན་འདེམས་ཤོག་འཕངས་ད་དང་ཐད་ཀར་དུ་ཡིན་གྱི་ན་འདེམས་ཤོག་གི་མང་ཉུང་ལྟར་དུ་དྲ་ཐོག་ནས་ཆེས་དགའ་བསུ་ཐོབ་པའི་སྒྲ་སྙན་རྡུང་ལེན་པ་གཅིག་བདམས་ཐོན་བྱ་རྒྱུ་ཡིན་པ་དང་། དེ་གདམ་གསེས་བྱས་ནོ་གླུ་བ་འདི་ཡིན་གྱི་ན་འདི་གི་མཚན་སྙན་ཡིན་གྱི་ན་བྱ་དགའ་ཨང་དང་པོ་དང་འདྲ་མཚུངས་ཡིན། འདི་ནས་ཡང་བསྐྱར་གསལ་འདོན་བྱེད་རྒྱུ་ཟིག་འདི་གི་འདེམས་ཤོག་འཕེན་རྒྱུ་གི་དྲ་ཚིགས་ཡིན་གྱི་ན་ང་ཚོའི་མཚོ་སྔོན་བོད་སྐད་རླུང་འཕྲིན་དང་ཉིན་རེའི་གངས་ལྗོངས་ཀྱི་སྐད་འཕྲིན་གྱི་སྤྱི་སྟེགས་སྟེང་ཡིན། དེ་མིན་ཆེད་གི་ཡིན་གྱི་ན་འུ་ཆོ་ད་ཡང་དྲ་ཚིགས་གཞན་པ་གི་སྟེང་ན་འདེམས་ཤོག་འཕེན་གོ་ནོ་འདི་གི་མཇུག་འབྲས་ཡིན་གྱི་ན་ང་ཚོ་གི་བྱ་དགའ་འདི་དང་ཐད་ཀར་དུ་འབྲེལ་བ་གཅིག་ཀྱང་མེད་པས་ཀུན་གྱིས་གཟབ་གཟབ་བྱེད་རོགས། རེད། དེ་དང་མཉམ་དུ་འགྲན་བསྡུར་འདི་ལ་དྲ་སྟེང་ནས་འདེམས་ཤོག་འཕེན་རྒྱུ་གི་དུས་ཚོད་ཡིན་གྱི་ན་ཚེས་17ཉིན་གྱི་དུས་ཚོད་12ནས་ཚེས་19ཉིན་གྱི་དུས་ཚོད་12གི་བར་ཡིན། ཚང་མས་གཟབ་གཟབ་གནང་རོགས། ལག་སོར་མོའི་བར་ནས་རྒྱུད་སྐུད་མི་ལྷོད་ལྷང་ལྷང་ལྷང་། ངག་མགྲིན་པའི་ལམ་ནས་གླུ་སྐད་མི་འགག་སང་སང་སང་། གྲོགས་པོ་རྣམ་པ། མཚོ་སྔོན་ཞིང་ཆེན་ཏང་ཨུའི་འཐབ་ཕྱོགས་གཅིག་གྱུར་པུའུ་དང་། མཚོ་སྔོན་ཞིང་ཆེན་མི་རིགས་ཆོས་ལུགས་ལས་དོན་ཨུ་ཡོན་ལྷན་ཁང་། མཚོ་སྔོན་ཞིང་ཆེན་རིག་གནས་དང་གནས་སྐོར་ཐིན། མཚོ་སྔོན་རྒྱང་སྒྲོག་བརྙན་འཕྲིན་ཅུས། མཚོ་སྔོན་རྒྱང་སྒྲོག་བརྙན་འཕྲིན་ཁང་བཅས་ཀྱིས་མཉམ་དུ་བསྒྲུབས་པའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་ད་ལྟ་ཡོངས་སུ་མཇུག་རྫོགས་པ་ཡིན། ཐེངས་རྗེས་མ་ང་ཚོ་བྱ་དགའ་སྟེར་བའི་དགོང་ཚོགས་ནས་མཇལ་ཡོང་། སྐབས་ཀྱི་བདེ་མོ། བདེ་མོ། གྲོགས་རྣམ་པ། བཀྲ་ཤིས་བདེ་ལེགས།